ກ້ອຍເນື້ອມື້ນີ້ແຊບແທ້ແຊບວ່າ ພໍ່ບ້ານຂ້ອຍຊິມແລ້ວຍົກໂປະທັນທີ ເພາະວ່າບໍ່ໄດ້ກິນແຕ່ດົນແລ້ວເດ້. ມື້ນີ້ມີຄວາມຄິດຕົງກັນວ່າຢາກກິນກ້ອຍເນື້ອ ຫຼືວ່າລາບເນື້ອ ກໍເລີຍຊວນກັນໄປຊື້ເນື້ອມາລາບ. ຫຼັງຈາກທີ່ໄດ້ເນື້ອມາແລ້ວ ເຮົາກໍຟ້າວມາຊອຍຕາມໃຈຊອບເນາະ ຕອນນ້ອຍຕອນໃຫຍ່ກໍແລ້ວແຕ່ຜູ້ມັກ. ຈາກນັ້ນເຮົາກໍເອົາເພ້ຍທີ່ເຮົາໄດ້ມາ ເອົາເຂົ້າໄມໂຄຣເວບ ອອກມາຈາກໄມໂຄຣເວບ ເຮົາກໍເອົາມາໝັກໃສ່ເນື້ອເຮົາໄວ້. ຫຼັງຈາກທີ່ເຮົາໝັກໄດ້ທີ່ແລ້ວ ເຮົາກໍມາທຳການປຸງເລີຍ. ອັນດັບແລກກໍໃສ່ເຂົ້າຂົ້ວ ພິກປົ່ນ ແລ້ວກໍຕາມດ້ວຍນ້ຳປາ ແລ້ວກໍຜົງຊູລົດ ຜົງວິເສດຂອງເຮົາ. ຫຼັງຈາກນັ້ນກໍຄົນໂຄເລໂຄເລໃຫ້ມັນເຂົ້າກັນ. ມື້ນີ້ຮູ້ສຶກວ່າຈັ່ງໃດຈັ່ງວ່າຢາກກິນກ້ອຍເນື້ອ ຫຼືວ່າລາບເນື້ອແບບດິບໆ ພີ່ນ້ອງ ເພາະວ່າເຫັນໃນເຟສເພິ່ນກິນເປັນຕາແຊບຕາແຊບ ຄຶດຢາກຫັ້ນນະ ແລະອີກຢ່າງກໍດົນແລ້ວທີ່ບໍ່ໄດ້ກິນຫັ້ນນະ. ຫຼັງຈາກທີ່ສ່ວນປະສົມທັງໝົດເຂົ້າກັນໄດ້ແລ້ວ ຈາກນັ້ນເຮົາກໍຕາມດ້ວຍຜັກຫອມທີ່ເຮົາຕຽມໄວ້ໂປະລົງໄປໂລດເນາະພີ່ນ້ອງ ແລ້ວກໍຄົນໂຄເລໂຄເລໃຫ້ມັນເຂົ້າກັນອີກລອບ. ຫຼັງຈາກທີ່ເຮົາຄົນໂຄເລເຂົ້າກັນຮຽບຮ້ອຍ ຈາກນັ້ນກໍຊີມເບິ່ງ ຊີມແລ້ວມັນຍັງບໍ່ທັນຂົມປານໃດ ກໍຕາມດ້ວຍດີ ດີເປັນຂວດທີ່ເຮົາຊື້ມາຕຽມໄວ້ຫັ້ນນະ ເຢາະໆລົງໄປ. ຈາກນັ້ນກໍເອີ້ນພໍ່ບ້ານເພິ່ນມາຊີມເບິ່ງໄດ໋ ຄວາມແຊບຫຼືບໍ່ແຊບນີ້ຕ້ອງຂຶ້ນນຳເພິ່ນໄດ໋ ເພາະວ່າເພິ່ນເປັນຄົນກິນຫຼາຍກວ່າຂ້ອຍເດ້ ຂ້ອຍກິນບໍ່ຄ່ອຍຫຼາຍປານໃດ. ຖ້າເພິ່ນວ່າລະໄດ້ກໍເປັນອັນຮຽບຮ້ອຍ. ຈາກນັ້ນກໍມາຈັດຈານເລີຍ. ຜັກກັບຜັກແກ້ມຂອງເຮົາມື້ນີ້ກໍບໍ່ຫຼາຍ. ມາໆ ບາດນີ້ໄດ້ທີ່ແລ້ວໄດ໋ ມາໆ ມາກິນນຳກັນພີ່ນ້ອງ ມາໆ. ຕັດກັນອີກຄືເກົ່າພີ່ນ້ອງເອີຍ ສອງຄົນກັບຍາຍບ້ານ ມີແນວຕັດນຳເດີມື້ນີ້ເດີ ແນວຕັດນຳ ຕັບຫວານ ກັບເຂົ້າພີ່ນ້ອງ. ຄັບ ຕອນນີ້ ເຂົ້າໄປກ່ອນ ມາໄດ້. ວ່າອີ່ຫຍັງ? ຜັກຫຍັງເອີ້ນວ່າ ຜັກຕູມບໍ່ ແມ່ນບໍ່? ຜັກສັງບໍ່ ໃຊ່ບໍ່? ເອົາບໍ່ ເຈົ້າເຂົ້າບໍ່?